मामा खाइयो मामा खाइयो हां ट्रस्ट भी आना से गांव खाइया पड़ी नहीं कल पढ़ाई कौन काके कल आउटे तळक बिना ए चारटा ने बेबे चढ़ो न चढ़ो ये को पटे की बसिबो मु तो जाननी ये पटे बसे जंगल रे बां पटे हां पीड़ा बदले दे मुचेटा पुणे न रे हाय एई आ करी रखरे बजे में पूरी कोडी हां केते पिंपुड़ी खाई जिबे रे गांडी मुंडो हुळा कर तारा जानू को तारा देखे देबे कदरे दिन रे जानू देखे देबे देखिए किए जीतीबो काकी काकी का दिन जीत के हां गोई ठला कोठी मु देखिनी हां करू थी गोई ठला कौड़ी खोली भी जाथिलो हां आ सेइडा मेने रोइता छिड़ाई दो बस ना दी ए कोन मां को डाकबा पिंपुड़ी दे तो खरी दो ना नहीं बेसी खर किलो अधिक खाई अब मामा उठे देखो ना मामा खाई मामा चिन्नी मामा उड़े कुछ आज सकाळे ये किए ना मामा पूरा देड़ियारे सुबह तो सेतिर करियो बेसी पतरा मामा दादा गोटाए गोटी बस ना ता हां पिंपुड़ी लगी जे बच आज सस्पेंड कर दिया ना चाउल पड़िबो बीरी ने काली पिठा बोले आन हांडी तो चतुर्थ रब्बार अम्मा बेसी कागु देखुनी का संगे खेलुनी के मसे ओडा कोन खेलला भांगी देला लो इछुआ भांगी देला त इसे पछु गुटे तो गुरु वाला जी सेई ताकू छिनौजी आको छिनौजी म छुट्टी खाउजी म मुंडो से का फोन बात ए देखे खाउनी काकी घर देखा बा टॉर्च ठीक देखा पछर अधिक आगे धोड़ा छिंडी जबो बसे बसी बे गेंद बा फुला उठे जी आ साइड को भलो अछि ना साइड उठी गुंजे दे जंगल उनले ए करू बसई दियो ଆମ ଘର ଲୋକ ନା ତାଙ୍କ ଘର ଲୋକ ଖେଳି କରନ୍ତି ଏଇ ଯେ କାମ କଲେ ଝୁଅ ପିଲା କଥା ପଡିବ କି ଦିଦି ନା ତାଙ୍କ ଘର ଲୋକ ବୋଧେ ଗାଁ ପାଖ ଲୋକ ହେଇ ଅନେଇଲୁ ସାଇ ଲୋକ ସେନାପତି ଯାଇ କକା ଅନେଇଲୁ ସିଏ ପର କରି ଯାଇଛନ୍ତି ଏ ପର କରି ଯାଇଛନ୍ତି ସେମାନେ ସାଙ୍ଗ ହେଇ ଗଲେ ହେଇ ଲାଗି ତମେ ଜଗିଆ ବସିଲା କୋ ଘର ପଛରେ କୋ ପଡିଲା ବାପରେ ଆଉ बस बस आगे बावड़े बसलो कका गाछले हाई धान थुआई से पड़े आगुनी जी ना आउ आगु न कळस अछि दीप लगे कका पूरा जाय चित्र करि गेली पैसा दियो जोड़ी मोनी पैसा नहीं भागे आगो पड़े एई पर पड़े से पे दियो केतरा कोडी बे 7टा बजे 1 2 3 हाता मु गाइड 7टा थिबा काकी मु 7टा आइया समूह तो मन हाय काकी का बेला तो सेडी खेला होतला आण बा कांदला ना ओकरा नाको लगे दे कांदी दे कांदी तापर काकी दे फेस दिखाओ किसी हम जानी किसी बारे तू कौन ना बाबा दाना बसन तापर
ଆଗ ପଛରେ ବସି ଖେଳିବି। କଳସ ଉଠି ଭୋଗ ଦିଆହବ। ଆଗେ କଉଡ଼ି ଖେଳୁନ ତାପରେ ଆମେ ବଦି ଦବ ବନ୍ଦେଇ ଦେଇକି କଉଡ଼ି ଖେଳେଇକି ପଳେଇବ। ଆଗେ ବନ୍ଦେଇ ଆଗେ ବା ଭୋଗ ଦବ ବନ୍ଧାପନା କରିଦବ କୋଉ ହେଇଥିଲା କରିବ ତୁ ଆଣ ବାଦ କି କଳସ ଉଠି ଭୋଗ ଦେବି। କଳସ ଉଠି ସେ ବୁଢ଼ୀବା କଉଡ଼ି ଖେଳାଏ ଆଗେ କାନ୍ଦିଲା ଯାଇକି ମନେ କଳସ ଆଗେ ପୂଜା କରିଦିଅ ସେ ଯୋଉ ତାଙ୍କୁ ଯୋଉ ପିଠାଟା ଦବ ପଛରେ ଦବ ଗୋଟେ ରଖିଛି ନା ଦିଟା ଗୋଟେ ଖଣ୍ଡେ ଖଣ୍ଡେ ଦିଟା କରିଦବ ସିଏ ତାକୁ ଦବ ୟାକୁ ଦେଇଦବ ଦିଦି ଚାରଟା କେହି ଖାଇବନି ବା ଖାଇ ବାରି ଖାନ ନେଇ ଯିବ ଖାଲି ଦିଆ ଦି ବାରି ଖାନ ଝିଅ ଯାଇଚି ସେ କା କଟିକି ଯାଉ ଟଗା କାଲେ ମାମା ତମେ ରାଗ କି ଆଙ୍କର ସେ ଝିଅଟା ବଢିଆ ହୁଳହୁଳି ପକଉଛି। ସେ ଯୋଉ ବଡ ସବୁ ଛୁଆ ପକଉଥିଲେ ବଡ଼ ମାଟି ଗୋଟା କରିଦେଲେ ତୁଇ ଏଇଟା ତ ତମେ ସାଙ୍ଗ ହାତରେ ଦେବ ତଳେ ପକେଇବ ପୁଣି ଦବ କରିବ ବେଙ୍ଗୁଲି ମନେ ପକାଅ କାହା ହାତକୁ ଦେବି ଇଏ ପକେଇଦବ ତଳେ। ହଁ ମୁଁ ଗୋଟେଇବି ସିଏ ଗୋଟେଇକି ଦେଇଦବ ନହେଲେ ତମେ ଦିଅ କାହାକୁ ଦେବି ଆଗେ କାହାକୁ ଦେବି ହାତରେ ତାଙ୍କୁ ଜଣକୁ ଦବ ସିଏ ପକେଇବେ ତାଙ୍କୁ ଦବ ସେ ତାପରେ ସିଏ ପକେଇବ ତାପରେ ତାଙ୍କୁ ଦବ ତାପରେ ଛଡା ଗୋଟେ କଉଡ଼ି ଧରିବ ଛଡା ମଡା ଗଡେଇ ଦିଅ କଟ ଦେଲା ହଁ ହଁ ସେମିତି କର ପୁଣି ଦିଅ ତାଙ୍କ ହାତକୁ ପୁଣି ଦେଇଦିଅ ତାଙ୍କ ହାତକୁ 7 ଥର ଦିଅ ହଁ ଟିକେ ଖେଳେଇଲା ବାଗିଆ ଏମିତି ପକେଇ ଦିଅ ଏମିତି ପକେଇ ଦିଅ ପଡେଇଲା ବାଗିଆ ଦୁଇ ଥର 7 ଥର ଦବ ଆଉ 5 ଥର ଖେଳିବ ଗୋଟା ଜାଗାରେ ପକଉଛନ୍ତି 3 ହେଲା ଆଉ 4 ଥର ଘୁରାଇ ଘୁରାଇ ପକଉ ନା ବଳ ନଥିଲା ପକଉ ଏମିତି କହି ଦଉନ ବାରି କିଣି ଆଇଥିଲେ ସେଇଆ କଥା ହଁ ବା ସେଇଆ କରନ୍ତି ଏମିତି କହି ଦଉନ ନା ଅଛି ଗୁলো ଏମିତି ଏନ୍ ପକେଇ ଦେ 6 ହେଲା ନାଇଁ 5 ହେଲେ ଏଇଟା 6 ହବ ଆରେ ଏକ୍ସଟ୍ରା ଦିନ ହେଲେ ପକେଇ ଦେ ପଇସା ଆରେ ଭାଇ ଏത്ര ଦିଥର ପଡେ ନା ଏଟା ଲାଷ୍ଟ ଆଉ କକା ଧର ଗୋଟେ ଦେବି ଏବେ ମୁଠେଇବେ ନା ହଁ এক বড়টা দে ସିଏ ଦଉ ନା ତାପରେ ବା ସିଏ ସେମିତି କରିବେ ତାପରେ ଛଡା ହେବେ ଆଗେ ସେ ଚଗଲା ପକେଇବି ମାମା ବড়টা ଛୋଟିଆଟା ଦଉଛୁ ତା ହାତରେ ପଶିବନି ଗଳେଇ ପକେଇବେ ଚୁପକି ତା ତୁ କଣ ବେ ଅତି ଫାଜିଲି କଥାଟା ପାଟରେ ବଜେଇଲା ମୁଁ ତମକୁ କହେ ରେକର୍ଡିଂ କରିଛି ତୁ କିଛି କହନା କହନା ହଁ ସେ ସେମିତି କଥା କକା କଣ ମୁଠୁ ନାହାନ୍ତି ସେମିତି ଖାଲି ଛାଡ଼ି ଦଉଛନ୍ତି ବଳ ନାହିଁ କି ପକେଇବାକୁ ଓହୋ ଇଏ ଏକାଥରେ ଛାଡ଼ିଦେଲ ଗୋଟେ ଲାଇନ ନାହିଁ କାଲି ବଲ୍ ଲଗେଇଦବ ଯେତେ ପକେଇବ ଗୋଟା ହବ ଆଉ ଏକାଥରେ ଛାଟିଦେବ ନଈ ଗୋଟେ ଥୋଇଦେବ ହରକୁ ଦେବ କିଛି କଥା ପୁଣି ହେଲା ବା ଗୋଟେ ଜିନିଷ ନେଇଯାଉଛି ଆଣିକି ନେ ବୋଉକୁ ଦେଇଦବୁ କକା କଣ ହାତ ପେଞ୍ଚ ବୋଲି ଜଲ୍ଦି ଜଲ୍ଦି ଗଣି ଦଉଛ ନା କଣ 3 ହେଲା ବୋଉକୁ ଦେଇଦବୁ 5 ହଁ 7 ଦିନ 7 ଦିନ ଲାଗିବ ନା ଛେ ଏଇ ଦେଖିଲ କାକି କକା କେତେବେଳେ ପକଉଛନ୍ତି ତମର ବଳ ନଥିଲା ବେଳେ ପକଉଥିଲା ହାତରୁ ଦେଖିଆ ଛଡା ମନେ କାକି କେଜିଟା ଠିକ ନାହିଁ କାକି କାକି ଆଗେ ଦିଅ ବଡ଼ଟା ଛୋଟିଆଟା ଦିଅ ଏଟା ବଡ଼ ଦେ ମାମା ବଡ଼ ଦେ କାଇଁ ବାବୁ ଯେଟା ଦିଅ ଧରିବେ ସିଏ କାକି ଜାବୁଟିକି ଧର କାକି ଜାବୁଟିକି ଧର ଯେତେ ବଳ ଅଛି ଧର କାକି ଯେତେ ବଳ ଛାଡ଼ିବନି ଲେଡିସ୍ କକା ଛାଡ଼ିବନି କକା କି ଛାଡ଼ିବନି କାକି ଛାଡ଼ ନା କାକି ଛାଡ଼ିବନି କାକି ଛାଡ଼ି
କାକି ଛାଡ଼ିବନି କାକି नहीं चुमड़ा चुमड़ी नहीं କାକି ଛାଡ଼ିବନି କାକି ଛାଡ଼ିବନି ଓ ଇନେ ଇନେ ଗଲା କକା କାକି नहीं काकी छोड़ा होई को हाथ दिए काकी बहुत बड़ा लगा काम चुमड़ पे गो हेलो नहीं छाड़ देले काकी बाल कर जाइले ଗଲା ହାରି ଗଲେ चुमड़ देले माने ये नखो काकी ता थारे मुठा खोलिला माने खोलिला तमे कोन का बुझ जाउदा ଏମିତି କଣ ହବ आउ बुझ थारे बुझ खोलिला माने खोलिला ए काकी तू इन भइला जेल में पड़ गेला तारे ସବୁ ଖାଇଯିବେ तारे कोन ओ तांको अगर થઈ બસ तांको आड़ पेल देबे ଏମିତି ହବ ଫ୍ରି ଆଉ ଗୋଟେ ପିଠା ଆଣିବି ए काकी इन हले तू भी इन हले जाइला काकी तुम्हारा दापुड़ के धोई गने 5 मिनिट भीतर हमर टाइम हो जदी हम इन नहीं जाने ଗୋଟେ ଏବେ ଗଳି ପଡା ଗଳି ଗଳି ପଇଲେ ଏ ପିଲାଟା ପଇସା ଦିଆ ବନି ହେଲା ए बारी केनी भालो बारी केनी ये फैक्ट्री भालो काम अरे भाई करी देख ब्रेला फटी जाई काकी कोन कौन करिबनी जिनछडा ठीक अछि कि नहीं बारी केनी दायित्व गोइन ठाड़ा एई गोइन ठाड़ा कोई खाला ना गौठावना मोरे गौठा गौठा बांधि नहीं से कोन अछि कोन दी दो कोई खाला काला कोई खाला लागिना न कांदे अच्छा दी जण को कांधरे पड़ेबा हां आई टान दे जा नहीं दंगा रे अब मुंड हिट गेला ए बारी कंटा काई मधुर बसी जाउछु इटा कर दे जो ये बा काकी बाउडा पाटा हैनी कि हल्दिया साड़ी जो से साड़ी ବାରି ଆଜି ନେଇ ପଳେଇଛି हां छत्र खाई बारी नहीं पड़ुची कि ସେ ଯୋଉ ପିନ୍ଧି ନଥିଲା ଯୋଉ ଶାଢୀଟା ସେଥିରେ ବାହାହେଲା ଏଟା କାନ୍ଧରେ ପକେଇ ଦେଇଥିଲା कांदरे पे सही थेरे बा कौड़ी खेलीबे ସିଏ ଆଜି ତାକୁ ନେଇଯାଇଛି ସେ ଯୋଉ ବୁଢାର ଜୋଇ ନୁହଁ हम कहली ना हमरा कौड़ी कौड़ी खेलीबे तमे नहीं पड़ुछ ସେଇଥିରେ ବାହାଘର ବୋଲି ସେଇଥିରେ तो खाइबे इरो गोटा पत्र लगा की ନା आ दी दबा करा हां दिया कौन खाई बेला बेलिया ତମେ बाबा ଖଣ୍ଡେ ଦିଅ ଭାଙ୍ଗି तो सेतिर भांगी की पत्र रे दिया से सोड पेल दे हां ଯାହା ଦବ ସେ ସବୁ ଯାକ ପେଲି ଦବନି सब पेल दिया किछि नहीं ये खाली सुखिला आर से पिठा जोड़ेगा ସରିଲା ତ खाइला आउ को ये पियंदी ବନ୍ଦେଇ ଦେଇଛି ବା ससला को ଚାଲ ନମସ୍କାର କର ଚାଲ आई कोका को वाला नहीं का कोली की थरी एक्सेस गप अति फाजिली ଏଇ ରେ ମୁକୁଟ ଆଣି ନଥିଲେ वो हेइलो ମେନ୍ ଜିନିଷଟା हे मकड़ रगे कि मैं कौड़ी खाना ए ये पान फीट बारी केनी ये बारी केनी की फास्ट ता नुआ नुआ आई ପ୍ରେସର ଭିତରେ ଅଛି କିଛି ମନେ ନାହିଁ नुआ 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 ଏ ନୂଆ ପୁରୁଣା ହେଲେ ସେ ଦି ତିନିଟା ଭୁଲ ଯାଏ କେତେ ଜାଗା ଯିବି आई उठा ଦି ତିନିଟା ବାହାଘର କଲେନି ଦିଦୁନାକୁ ଖେଳଉଥିଲି लो काकी तम ओढ बड़ा प्यार रखो ବନ୍ଦ